كتيوات لهجات. ܐܕܝܘܡ لهجات ܒܪܐ ܠܗ ܚܕܐ ܓܗܐ تبلور، ܚܕܐ ܠܗ ܠܚܕܕ، ܬܪܬܝ لهجات. ܟܠܕܝܐ ܚܕܐ ܠܗ تقريبا ܕܐܗܐ، ܫܘ ܕܐܚܢܝ ܟܘܕ ܚܝܠ ܡܚܕܐ ܡܬܐ ܒܣ ܟܘܕ ܟܡܚܟܘܚ ܚܕ ܠܥܙܐ ܟܠܫ ܩܪܝܒܐ ܚܕ ܡܚܢܐ، قصة ܟفارق. ܣܒܒ ܚܕܐ ܠܢ ܠܚܕܕ. ܐܬܘܪܝܐ ܚܕܐ ܠܗ ܠܠܥܙܐ ܕܐܘܪܡܝܐ. ܗܡܢܝ، بالأساس لهجات ܕܝܗܝ ܡܫܘܚܠܦܐ ܝܠܗ. ܓܠܘܝܐ ܘܒܣܢܝܐ ܘܬܝܪܝܐ ܘܟܠ ܚܕ ܠܥܙܐ ܕܓܢܗ ܒܝܬܗ. ܒܣ ܚܕܐ ܠܗ ܠܚܕܕ ܚܘܬܪܢܐ ܕܚܕ محور، ܚܕ أساس ܕܝܠܗ ܠܥܙܐ ܕܐܘܪܡܝܐ. فܕܐܗܐ ܦܝܫ ܠܗ ܠܢ ܬܪܬܝ لهجات تقريبا ܪܒܐ، ܣܘܕܝܐ، عامية ܕܝܠܗ ܕܐܗܐ ܒܘܫ ܒܬܒܬܐ، ܣܒܒ ܐܝ ܕܗܘܐ ܗܘܐ ܓܘ ܫܡܐ، ܢܝܚܐ ܢܝܚܐ ܚܣܝܪܐ ܒܐܢܐ ܟܬܝܒ̈ܬܐ ܕܗܘܐ ܗܘܐ ܒܓܘܝܗܝ. ܣܒܒ ܠܫܢܐ ܕܥܡܐ ܠܐ ܗܪ ܗܘ ܝܗܘܐ، ܗܪ ܡܟܘܡܠ، ܙܠ ܒܓܘܗ. ܘܕܐܗܐ ܒܪܐ ܠܗ ܠܢ ܠܥܙܐ ܟܠܕܝܐ، ܐܝ ܒܬ ܩܪܢ. كبيرة ܓܗ̈ܬܐ ܐܢܐ ܟܒܥܢ ܕܡܘܕܚܢ ܐܬ ܬܢܝܬܐ ܝܥܢܝ ܚܫܒܢ ܠܐ ܝܠܗ ܦܗܡܬܐ. ܐܒܕ ܠܐ ܝܠܗ ܦܗܡܬܐ. ܡܐ ܕܟܬܒܢ ܗܡ ܐܢܫ̈ܐ، ܝܥܢܝ ܝܠܝܦ̈ܐ، ܕܪܝܣܐ. ܟܘܕ ܟܐܡܪܢ ܟܠܕܝܐ، ܒܒܘ̈ܬܢ ܐܢ ܕܕܪܐ ܠܗ ܬܢܝܬܐ ܟܠܕܝܐ، ܠܐ ܩܨܕ ܠܗ، ܠܐ ܩܨܕ ܠܗ، ܠܐ ܩܨܕ ܠܗ أنه ܐܢܝ ܝܠܗ ܡܢ ܐܢܫ̈ܐ ܕܒܒܠ. No, no, no. ܐܢܝ ܠܐ ܗܘܬ ܗܘܐ ܩܐ ܒܘܗܠܝܐ ܟܠܢ ܐܢܐ ܩܕܡܝܐ، ܕܚܫܒܢ ܒܒܘ̈ܬܝ ܠܐ ܟܦܗܡܝ ܗܘܘ ܬܝܒܐ ܚܕ ܒܬܠܟܝܦ ܘܒܠܩܘܫ، ܠܐ ܟܝܕܥܝ أنه ܐܝ ܕܝܠܗ ܐܬܘܪܝܐ. ܠܐ ܘܠܘ ܒܒܘ̈ܬܢ ܟܦܗܡܝ. ܒܒܘ̈ܬܢ ܟܦܗܡܝ. ܟܘܕ ܐܡܪܝ ܟܠܕܝܐ، ܕܐܟܝ ܬܝܒܐ ܚܕ ܒܬܠܟܝܦ، ܠܐ ܟܝܕܥ ܐܝܠܗ ܢܝܢܘܐ ܩܕܡܐ، ܠܐ ܟܝܕܥ ܕܠܐ ܝܠܗ ܒܪܘܢܐ ܕܒܒܠ، ܠܐ ܝܠܗ ܒܣ معنى. ܓܠܐ ܒܒܘ̈ܬܢ ܚܕ صيغة ܫܡܐ ܕܟܫܡܠ ܠܐ ܚܕ ܙܒܢܐ ܘܚܕܐ ܕܘܟܬܐ. ܕܟܫܡܠ ܥܡܐ ܒܓܘܢܝܘܬܗ، ܒܟܠܢܝܘܬܗ.